ຟາມມື້ນີ້ກະໄດ້ມາເພາະກົບມື້ແລກ ເພາະເອງ ລອງເຮັດເອງ ມືໃໝ່ຫັດເຮັດນະຄັບ ຄັ້ງແລກໃນຊີວິດທີ່ເຮັດນະຄັບ ວ່າຢາກລອງລ້ຽງກົບເອງ ເພາະກົບເອງ ກໍຄືໄດ້ເອົາພໍ່ພັນແມ່ພັນມາ ພໍ່ພັນແມ່ພັນນີ້ໄດ້ລ້ຽງຕຽມໄວ້ແຕ່ປີທີ່ແລ້ວນະຄັບ ປີທີ່ແລ້ວ ຜົມລ້ຽງແຕ່ປີທີ່ແລ້ວ ເດືອນມິຖຸນາ ຊື້ຮວກມາກິໂລໜຶ່ງ ແລ້ວກະຊື້ມາເພີ່ມອີກໂລໜຶ່ງເປັນ 2 ກິໂລ ຕອນນີ້ມັນກະໃຫຍ່ເປັນບ່າວເປັນສາວເບິດແລ້ວ ມາຮອດນະຕອນນີ້ກໍເລີຍລອງເອົາມາປະສົມເບິ່ງນະຄັບ ກະມື້ນີ້ກໍຖືວ່າໄຂ່ດີຢູ່ຄັບ ນະຄັບ ໄຂ່ລອຍ ໄອ້ນີ້ປະສົມ 15 ຄູ່ນະຄັບ ແຕ່ວ່າຜົມລົງຕົວຜູ້ 18 ຕົວແມ່ 15 ນະຄັບ ໄອ້ນີ້ກະເບື້ອງນີ້ຕັ້ງເອົາລົງໃຫ້ມັນສົ້ນຊື່ໆ ກະຄືວ່າລອງເຮັດວິທີຕ່າງໆ ແບບບໍ່ໃຫ້ມັນຊ້ຳເຝົ້າຊາວບ້ານຫຼືຫຍັງກໍວ່າໄປນະ ຄືວ່າລອງເຮັດແບບນັ້ນແບບນີ້ເບິ່ງນະ ປະມານນະ ຮຽນຮູ້ຄັບຜົມ ເພາະວ່າຜົມມືໃໝ່ຄັບ ຖ້າຜູ້ໃດມີຄຳແນະນຳອື່ນໆເພີ່ມເຕີມກະຄອມເມັນໄດ້ເດີຄັບເດີ ຍິນດີນຳໄປທົດລອງ ນຳໄປແກ້ໄຂປັບປຸງນະຄັບ. ອັນນີ້ກະສາຍໆ ດຽວຜົມເກັບອອກຄັບ ປະມານ 9 ໂມງ 10 ໂມງ ປະມານນັ້ນ. ຕອນນີ້ກະໃຫ້ເທີປະຄົບປະຫງົມກັນໄປກ່ອນ ກຳລັງຕິດພັນຢູ່ນີ້ ກະຍັງໄຂ່ຢູ່ຄັບ. ຕອນນີ້ກະຍັງ ຕົວແມ່ກະຍັງ ບາງຄູ່ກະຍັງປ່ອຍໄຂ່ອອກມາຢູ່ ຕົວຜູ້ກະຍັງສະກິດ ສະກິດໃຫ້ປ່ອຍໄຂ່ຢູ່ ນີ້ ເຫັນບໍ່ ນະ ເງື້ອງດາກໄຂ່ປູດ ໄຂ່ປູດອອກມານີ້.